Everyone, welcome to my vlog. Radhe Radhe ସମସ୍ତଙ୍କୁ। ତ ଆମେ ଏଇଟା ଯାତ୍ରା ଦେଖବାର୍ ଲାଗି ବାହାରି ଯାଇଛୁ, ହିମଗିରି ଯାଉଛୁ ଆମେ। ଆଉ ସମସ୍ତେ ରେଡ଼ି ହଉଛୁ। ଦେଖୁଥିବ ମୋର୍ ନୂଆ ଡ୍ରେସ୍, ସମ୍ବଲପୁରୀର ସିଲେଇଥିଲି। ଆଉ ସିଲେଇ ଭଲ୍ କରି ନି କରିଥି ବେଲେ ମୁଇଁ ଟିକେ ଏଥି ଏକ୍ସଟ୍ରା କାକଡ଼ା କରି ଗେଞ୍ଜି ପିନ୍ଧିକିରି ଖାଡ଼ା ହେଇଛି। ଆଉ ଟିଭି ଦେଖୁଛି। ଏଇଟା ମୋର୍ ବହେନ୍ କାଣା ଲଗାଉଛୁ? ଲିପଷ୍ଟିକ୍। ଏଇଟା ମୋର୍ ମା ରେଡ଼ି ହଉଛେ। ଆଉ ସେଠି ତ ଆଉ ବହୁତ ସାରା ଲୋକ୍ ଅଛନ୍ ଯେ ରେଡ଼ି ହଉଛନ୍। ଦୁଇଟାକେ ଦେଖ, ଇ ଦୁଇଟାକେ କେନ୍ତା ସେମ୍ ସେମ୍। ଆଉ ତମେ ଆଉ ତୋର୍ ବେଟି ଅଛି? ମୋର୍ ବେଟି ଆଉ। ଏ ମା, ଚପଲ ଖୁଲି କରି ଦେତା, ଚପଲ। ଆଇଲା ବଲ ବଲ କହୁଛନ୍। ଦେଖିପାରୁଥିବେ, କେତେ ଅଛି ଯେ ଖାଲି ପିଲା, ଖାଲି ପିଲା। ଆଉ ଟିକେ ମା, ଧର, ଏଟା ତା ଛୁଆ ଧରା, ଧରା ତା ଛୁଆ। ବଡ଼ା ନ, ମା କେ ଧରି ଦେଇଛେ, ଶିଖି। ଆଦି। ହଁ, ହଁ। ଓଏ, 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 ଓଏ। ଏନ୍ତା ଦିଶୁଛେ ରାବଣ। ଓ। ଚାଟି ଲେଖା ଦିଶୁଛନ୍ ଗୋ ସବେ। ଆବା ଦେ। ଆବା ଦେ, ଆବା। ପଛକେ ଆସ। ଭାଇମାନେ ଅଲଗା ହେଇଗଲେନ। ବେସ୍, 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 ବେସ୍। आगे कौन हो? वीडियो एक बार बोलता है। क्या बुझाली रे? बाहुबली चौक। This entry time, धक्का मुक्की नहीं करने का। କ୍ୟାପଚର ହେଇଗଲା, କ୍ୟାପଚର ହେଇଗଲା, କ୍ୟାପଚର ହେଇଗଲା ଏଠି। ଫାଇନାଲି ରାବଣ ଜଲିକିରି ସରିଗଲାନ। ଆଉ ଇଟା ଆମେ ଯାଉଛୁଁ ଗାଡ଼ି ନିକେ। ଲେକିନ୍ ସଭେ ବିଛିଡ଼ି ବିଛିଡ଼ି ଯାଇଛୁଁ, କିଏ କେନେ ଅଛେ କିଏ ଜାନଛେ, ସଭେ ଆସବେ। ଫାଇନାଲି ଯାତ୍ରା ଦେଖିକିରି ବାହାରି ସାରିଲୁନ ଆମେ। ରାବଣ ବି ଜଲି ଗଲାନ। ବେଲେ ଇଟା ଲାଇଟ୍ ମାରୁଛନ୍ ବେଲେ ଦେଖ କେନ୍ତା ମାରୁଛନ୍ ଲାଇଟ୍। ଆମେ ସଭେ ଗାଡ଼ି ଥି ପ୍ୟାକିଂ ହେଇଗଲୁନ। ଆମେ ତମ ଲାଗି ବେଲୁନ୍ ବି ଆନି ଦେଇଛୁ, ଦେଖ, ରେଡ୍ ରେଡ୍। ଏଇଠି ଲେଖା ଅଛି "I love you, I love you, I love you, I love you." ତ ଠିକ୍ ଅଛେ, ଆମେ ଘର୍ ଗଲେ ଦେଖାମୁ। ପୁରା କେନ୍ତା ହେଇଛେ ନା ରାସ୍ତା ଥି, କାଣା କହେବି, ପୁରା ଖେଞ୍ଚି ଦେଇଥିଲେ, ମୋର୍ ପେଟ୍ ଦୁଖୁଛେ। ଆଉ ଏନେ ବାଜଲା ଫୁଲି ଯାଇଛେ, ଏନେ ଫୁଲି ଯାଇଛେ। ଆଉ ବହୁତ ଭିଡ଼ ଥିଲେ, ହଇରାଣ ହେଇଯାଇଛୁ। ଆଜି ମୋର୍ ତିଲ୍ ଆଉ କାଣା କାଣା ନେଲୁ ହେନେ ତ ଦେଖେଇଦେମି। ଦୁଇଟା ଗମଲା ଫୁଲ୍ ନେଇଛେ, ପ୍ଲାଷ୍ଟିକର ଆଦି। ଦୁଇଟା ଅଛି। ଠାଣ, ମୋବାଇଲ ଦେଖୁଛୁ। ଏଇଟା ନିଆ ହେଇଛେ ଦୁଇଟା। ଆଉ କାଣା କାଣା ଛୋଟ ଛୋଟ ସାମାନ ମାନେ। ଟାଟା, ବାଏ ବାଏ, ଟେକ୍ କେୟାର, ଯାଉଛୁ, ରାଧେ ରାଧେ। ଇନେ ମୋର୍ ଭ୍ଲଗ୍ ଖତମ।